အာရက္ခ ပြည်သူပြည်သားအပေါင်းတို့ အားလုံး သာလီစွပါ။ ကျွန်တော်တို့ Arakan Princess Media သတင်းအစီအစဉ်ကနေ ပြန်လို့ ကြိုဆိုလိုက်ပါတယ်။ ဒီကနေ့ ရခိုင်သက္ကရာဇ် 1387 ခုနှစ် နံရံလဆန်း 3 ရက်၊ ခရစ်နှစ် 2025 ခုနှစ် မေလ 29 ရက် ကြာသပတေးနေ့ ညစာဖက်သား သတင်းအစီအစဉ်ကို စတင်ထုတ်လွှင့် တင်ဆက်ပြီးလောက်ဖို့ ပြန်ဖြစ်ပါတယ်။ ဒီကနေ့ ညစာဖက် သတင်းအစီအစဉ်ကိုတော့ ကျွန်တော် စံသင်းထွန်းနဲ့အတူ အကျွဲ မယူစင်တို့က တာဝန်ယူ တင်ဆက်ပြီးလောက်ဖို့ဆို ဖြစ်ပါတယ်။ ဟုတ်ပါယင် မမယူစင်။ ဒီကနေ့ နားထောင်ကြဖို့ ပြည်တွင်းသတင်းတိကတော့ စစ်တွေမြို့အနား ရပ်ရွာတိက လူနေအိမ်တိကို စစ်ကောင်စီတပ်ဖွဲ့ဝင်တိ ထင်းဖိုက် ဖြိုဖျက် ရောက်စွာနေ၊ နေအိမ်တိအပြင် အပိုင်ကြီးတိကိုပါ ထင်းဖိုက် ခွဲယူနေဆိုတဲ့ သတင်းနဲ့ ဘင်္ဂလားပင်လယ်ပြင်မှာ အဝါရောင်အဆင့် မုန်တိုင်းရှည်တစ်ခု စတင်ဖြစ်ပေါ်နေတဲ့ သတင်းတိ ဖြစ်ပါတယ်။ မမယူစင်ဘက်က ပြည်ပသတင်းတိကိုလည်း တစ်ခေါက်လောက် ပြောပြပေးစေချင်ပါတယ်။ ကောင်းပါပြန် ကိုစံသင်းထွန်း။ ကျွဲမတို့ ရောက်ရှိနေတဲ့ ပြည်ပသတင်းတိကတော့ မြန်မာမှာ 28 ရက်အတွင်း စစ်ကောင်စီထံ မတရားဖမ်းဆီးခံရပြီး သေဆုံးရေလူ 17 ယောက်ထိ ရှိလာနေပါတယ်။ ထိုင်းမြန်မာနယ်စပ်ရှိ စစ်ကောင်စီ၏ ကနီလေး စစ်စခန်းကို KNLA ပူးပေါင်းတပ် သိမ်းပိုက်လိုက်ပါတယ်။ အမေရိကန်မှာ ပညာသင်ကြားနေတဲ့ တရုတ်ကျောင်းသားတိ၏ ဗီဇာတိကို အမေရိကန် ရုပ်သိမ်းလိုက်တဲ့ သတင်းတိအပြင် အရာ အားကစားသတင်းတိကိုလည်း တင်ဆက်ပြီးလောက်ဖို့ ရှိပါတယ်။ အခုအရင်ဆုံးအနေနဲ့ ကိုဘတို့ ရောက်ရှိနေတဲ့ သတင်းတိကို တစ်ခေါက်လောက် ပြောပြပေးပါဗလား။ ကောင်းပါပြန် မမယူစင်။ ပထမဦးဆုံးတစ်ပုဒ်အနေနဲ့ စစ်တွေမြို့အနား ရပ်ရွာတိက လူနေအိမ်တိကို စစ်ကောင်စီတပ်ဖွဲ့ဝင်တိ ထင်းဖိုက် ဖြိုဖျက် ရောက်စွာနေ၊ နေအိမ်တိအပြင် အပိုင်ကြီးတိကိုပါ ထင်းဖိုက် ခွဲယူနေတဲ့ သတင်းနဲ့ စချင်ပါတယ်။ စစ်တွေမြို့အနားရှိ ရပ်ရွာတိက လူနေအိမ်တိကို အကြမ်းဖက်ဖက်ဆစ် စစ်ကောင်စီတပ်ဖွဲ့ဝင်တိက ထင်းဖိုက် ဖြိုဖျက် ရောက်စွာနေခဲ့တယ်လို့ ဒေသခံတိက ပြောပါတယ်။ ဖက်ဆစ်စစ်ကောင်စီတပ်ဖွဲ့ဝင်တိစွာ စစ်တွေမြို့နယ်မှာ သူတို့ အခရီးစိတ်ထားတွေ ဗျိုက်ဖြူရွာ၊ ပါဒလိပ်၊ ကျောက်မသောက်၊ သံတော်လီ၊ ကျေးတောအပြင် ယင်းအနီးနား ရပ်ရွာတိက လူနေအိမ်တိကို ကုန်ခန်းတွေ နှစ်ကုန်ပိုင်းကစလို့ လက်ရှိအချိန်ထိ ဖြိုဖျက် ရောက်စွာနေခဲ့စွာ ဖြစ်ပါတယ်။ အကျွဲတို့မှာ ကိုယ်ရိုးအိမ်တိကို ဖြိုဖျက် ရောက်စွာနေစွာကို သိကေလေ့ သီးသီးယင်းနဲ့ ဝယ်ယူသုံးနေကြရပါတယ်။ ထမင်းဟင်းချက်ဖို့ ထင်းက မရှိပါ။ တစ်ခုလည်း မထွက်ရ။ မင်းသီးကလည်း တစ်အိတ်ကို 5 သောင်းအထိ ဈေးပြီးရလို့ အများစုက ဝယ်မသုံးနိုင်ခဲ့ပါ။ ယကေ မတတ်သာရေအဆုံးမှာ ထမင်းဟင်းချက်ဖို့ ယင်းသူတို့ စစ်ကောင်စီတပ်ဖွဲ့ဝင်တိက နေအိမ်တိကို ဖြိုလို့ ရောက်ရေ သစ်ဝါးတိကိုရာ ထင်းဖိုက် ဝယ်သုံးနေကြရပါတယ်လို့ စစ်တွေမြို့ပေါ်ရှိ စစ်ဘေးရှောင်တစ်ယောက်က ပြောပါတယ်။ ဖက်ဆစ်စစ်ကောင်စီတပ်ဖွဲ့ဝင်တိတွေ အဆိုပါ ရပ်ရွာတိက လူနေအိမ်တိကို အရင်ကပင် ရွာလုံးကျွတ် မွတ်စလင်တိကို ထင်းဖိုက် ရောက်စွာစွာ အိမ်တိက အသုံးပြုလို့ရတဲ့ သစ်ဝါးတိကို ကိုယ်တိုင် ဖြိုဖျက်ယူစွာအပြင် လက်ရှိမှာလည်း နေအိမ်တိကို ကုန်သလောက် ဖြစ်လာလို့ ယင်းရွာတိက အပိုင်ကြီးတိကိုပါ ထောက်သားတိကို ခွဲခဲ့ပနာ ထင်းဖိုက် ထုတ်ယူနေတယ်လို့ ဒေသခံတိက ပြောပါတယ်။ အကြမ်းဖက်ဖက်ဆစ်စစ်ကောင်စီစွာ ကုန်ခန်းတွေ 2024 ခုနှစ် နှစ်ကုန်ခန်းလောက်ကပင် အဆိုပါ စစ်တွေမြို့အနားရှိ ရွာပေါင်း 20 ကျော်က ဒေသခံတို့ကို အတင်းအဓမ္မ ရွာတိအတွင်းက နှင်ထုတ်ခဲ့ပနာ စစ်တွေမြို့အတွင်းမှာ လူသားဒိုင်းကာအဖြစ် ဖမ်းဆီး ပိတ်လှောင်ထားစွာလည်း ဖြစ်ပါတယ်။ ဆက်လက်ပြီးကေ ဘင်္ဂလားပင်လယ်ပြင်မှာ အဝါရောင်အဆင့် မုန်တိုင်းရှည်တစ်ခု စတင်ဖြစ်ပေါ်နေတဲ့ သတင်းကို ပြောပြပေးချင်ပါတယ်။ အေနေ့ မေ 29 ရက်နေ့မှာ ဘင်္ဂလားပင်လယ်အော် တနေရာမှာ အားကောင်းရေ မုန်တိုင်းရှည် depression အဖြစ် စတင်ဖြစ်ပေါ်နေကြောင်း မိုးလေဝသနဲ့ ဇလဗေဒပညာရှင်တို့က ဒီကနေ့မှာ သတင်းထုတ်ပြန်ထားပါတယ်။ ဒီကနေ့ မြန်မာစံတော်ချိန် 10 နာရီခွဲအချိန် တိုင်းထွာချက်တိအရ ဘင်္ဂလားပင်လယ်အော် အနောက်မြောက်ပိုင်း အိန္ဒိယနိုင်ငံ အိရိသပြည်နယ် ကမ်းလွန်မှာ ဖြစ်ပေါ်နေရေ အားကောင်းရေ လေဖိအားနည်းရပ်ဝန်း low pressure area ရေ ဘင်္ဂလားပင်လယ်အော် အနောက်မြောက်ပိုင်း အိန္ဒိယနိုင်ငံ အနောက်ဘင်္ဂလားပြည်နယ် ဘင်္ဂလားဒေ့ရှ်နိုင်ငံ ကမ်းခြေသို့ ရောက်ရှိခါပြီး ပိုလို့ အားကောင်းလာပနာ မုန်တိုင်း depression အဖြစ်သို့ ရောက်ရှိခါပြီး ဖြစ်ပါကြောင်း ဖော်ပြထားစွာပါ။ ယင်းမုန်တိုင်းရှည်ရေ ရခိုင်ပြည် စစ်တွေမြို့၏ အနောက် အနောက်မြောက်ဘက် ရေမိုင် 255 မိုင်ခန့်၊ အိန္ဒိယနိုင်ငံ ဆာဂါကျွန်း၏ တောင်အရှေ့တောင်ဘက် ရေမိုင် 60 မိုင်ခန့်၊ ဒီဂါမြို့၏ အရှေ့တောင်ဘက် ရေမိုင် 90 မိုင်ခန့်၊ ဘင်္ဂလားဒေ့ရှ်နိုင်ငံ ခီပူပါရာမြို့၏ အနောက် အနောက်တောင်ဘက် ရေမိုင် 125 မိုင်ခန့် ပင်လယ်ပြင်ကို ဗဟိုပြုနေတယ်လို့လည်း ဆိုပါတယ်။ မုန်တိုင်းရှည်၏ လက်ရှိအခြေအနေစွာ မြန်မာနိုင်ငံဘက်သို့ ဦးတည်ရွေ့လျားဖို့ အခြေအနေ မရှိသင့်လို့ အဝါရောင်အဆင့် သတ်မှတ်ထားကြောင်းလည်း ဖော်ပြထားပါတယ်။ မုန်တိုင်းရှည်ရေ မြောက်ယွန်းယွန်းသို့ ရွေ့လျားနေပြီး နောက် 12 နာရီအတွင်း အားကောင်းရေ မုန်တိုင်းရှည် deep depression အဖြစ်သို့ ပိုလို့ အားကောင်းလာနေပနာ အိန္ဒိယနိုင်ငံ အနောက်ဘင်္ဂလားပြည်နယ်နဲ့ ဘင်္ဂလားဒေ့ရှ်နိုင်ငံ ကမ်းခြေတို့ကို ဆာဂါကျွန်းနဲ့ ခီပူပါရာမြို့တို့အကြားက ဖြတ်ကျော်နိုင်ဖို့လို့ ခန့်မှန်းထားစွာ ဖြစ်ပါတယ်။ ယင်းမုန်တိုင်းရှည် အရှိန်ကြောင့် ဒီနေ့ နံနက်ခင်းကနေ ဇွန် 2 ရက်နေ့အတွင်း ရခိုင်အပါအဝင် မြန်မာပြည် နေရာအများအပြားမှာ နေရာစိပ်စိပ်ကနေ နေရာအနှံ့အပြား မိုးထစ်ချုန်းရွာပြီးကေ တချို့နေရာတိမှာ မိုးကြီးနိုင်ဖို့ ဖြစ်တယ်လို့ ဆိုပါတယ်။ မြစ်ဝကျွန်းပေါ် ရခိုင်ကမ်းရိုးတန်းတစ်လျှောက်နဲ့ ကမ်းလွန်ပင်လယ်ပြင်တို့မှာ မကြာမကြာ မိုးသက်လေပြင်းတိ ကျရောက်ပြီး လှိုင်းတိ ကောင်းကောင်းကြီးဖို့ ဖြစ်ကြောင်းနဲ့ မိုးသက်လေပြင်းကျစိတ် ရေပြင်း မြေပြင်း လေရေ တနာရီကို မိုင် 40 ကနေ 45 မိုင်အထိ တိုက်ခတ်နိုင်ပနာ် လှိုင်းအမြင့်စွာ 14 ပေကနေ 16 ပေခန့် ဟိနေကြောင်း ဆိုပါရေ။ ယင်းအပြင် အဆိုပါမုန်တိုင်းရှိ အရှိန်ကြောင့် မိုးသည်းထန်စွာ ရွာသွန်းခြင်း နှင့်အတူ လေပြင်းတိုက်ခတ်ခြင်း၊ မိုးထစ်ချုန်းခြင်း၊ မိုးကုပ်ပိတ်ခြင်း၊ လျှပ်ပြက်ခြင်း၊ မိုးသီးကြွီခြင်း၊ ဗြုန်းခနဲ ရေကြီးခြင်း နှင့် မြေပြိုခြင်း စသည့် သဘာဝဘေးအန္တရာယ်တိ ဖြစ်ပေါ်နိုင်စွာကြောင့် ကုန်းမြင့် မြစ်ချောင်းဒေသတိအနား နေထိုင်ကြသည့် တိုက်သားတို့ အနေနှင့် သတိထား နေထိုင်ကြဖို့ အသိပေး နှိုးဆော်အပ်ပါရေလို့ ဖော်ပြထားပါရေ။ ကောင်းပါပြန် ကိုစံသီး ထွန်း ကျွဲမတို့ ဟိနေရေ ပြေပါ သတင် တိကားတို့ခါ။ မြန်မာမှာ 28 ရာတွင်း စစ်ကောင်စီထဲ မတရား ဖမ်းဆီးခံရပြီးနောက် သေဆုံးရေ လူ 17 ယောက်ထိ ဟိလာနေပါရေ။ မြန်မာပြည်မှာ 28 ရာတွင်း စစ်ကောင်စီထဲ မတရား ဖမ်းဆီးခံရပြီးနောက် သေဆုံးရေ လူ 17 ယောက်ထိ ဟိလာနေရေလို့ နိုင်ငံရေး အကျဉ်းသားများ ကူညီစောင့်ရှောက်ရေး အသင်း AAPP က မေလ 28 ရက်နေ့မှာ သတင်း ထုတ်ပြန်ထားပါရေ။ ထုတ်ပြန်ချက်တွင် မြန်မာပြည်မှာ မေလ 1 ရက်နေ့ကနေ 28 ရက်နေ့အတွင်း ကရဖ ဖစိတ် စစ်ကောင်စီထဲ မတရား ဖမ်းဆီးခံရပြီးနောက် သေဆုံးရေ လူ 17 ယောက်ထိ ဟိလာနေရေလို့ ဖော်ပြထားပါရေ။ အကရဖ ဖစိတ် စစ်ကောင်စီထဲ မတရား ဖမ်းဆီးခံရပြီးနောက် အမျိုးသမီး တစ် ယောက် အမျိုးသား 16 ယောက် သေဆုံးခစွာ ဖြစ်ပါရေ။ အလားတူ ဟိန်းမောသုခ အာနု လည်း အကရဖ ဖစိတ် စစ်ကောင်စီထဲ မတရား ဖမ်းဆီးခံရပြီး ထောင်ဒဏ် ကျနေစဉ်အတွင်း ဧပြီလ 26 ရက်နေ့မှာ သေဆုံးခပါသေးရေ။ မြန်မာပြည်မှာ စစ်တပ် အာဏာသိမ်း 2021 ခုနှစ် ဖေဖော်ဝါရီလ 1 ရက်နေ့ကနေ 2025 ခုနှစ် မေလ 28 ရက်နေ့ထိ အကရဖ ဖစိတ် စစ်ကောင်စီထဲ မတရား ဖမ်းဆီးခံရရေ လူ 29197 ယောက်ထိ ဟိလာနေပြီးကေ ယင်းထဲက 10706 ယောက်မှာ လည်း ထောင်ဒဏ် ချမှတ်ခံထားရရေလို့ ထုတ်ပြန်ချက်မှာ ဖော်ပြထားပါသေးရေ။ ဆက်လက်ပြီးကေ ထိုင်းမြန်မာ နယ်စပ် ဟိ စစ်ကောင်စီ ကနီလေး စစ်စခန်းကို KNLA ပူးပေါင်းတပ် သိမ်းပိုက်လိုက်ပါရေ။ ကရင်ပြည် မြဝတီ တောင်ဘက် ထိုင်းမြန်မာ နယ်စပ် ဟိ စစ်ကောင်စီ ကနီလေး စစ်စခန်းကို KNLA ပူးပေါင်း တပ်ဖွဲ့တို့က မေလ 28 ရက်နေ့မှာ အပြီးသတ် တိုက်ခိုက် သိမ်းပိုက် နိုင်ခရေလို့ ကရင် စစ်ရေး သတင်းရင်းမြစ်တိ က ဖော်ပြထားပါရေ။ အကရဖ ဖစိတ် စစ်ကောင်စီတပ် ၏ ကနီလေး စစ်စခန်းကို မေ 21 ရက်နေ့က စပနာ KNLA ပူးပေါင်း တပ်ဖွဲ့တို့က စတင် ထိုးစစ်ဆင် တိုက်ခိုက်ခရာ မေလ 28 ရက်နေ့ ညစာမှာ အပြီးသတ် တိုက်ခိုက် သိမ်းပိုက် နိုင်ခရေလို့ ဆိုပါရေ။ အဆိုပါ တိုက်ပွဲတွင် စစ်ကောင်စီဘက်က ထိခိုက် သေဆုံးမှု များပြီးကေ ကျန် 52 ယောက် ကတို့ခါ ထိုင်းနိုင်ငံဘက်သို့ ထွက်ပြေး လောကောင်လည်း ဖော်ပြထားပါသေးရေ။ အလားတူ မေလ 28 ရက်နေ့က လည်း မြဝတီမြို့ တောင်ဘက် သိုပိုပို ဗျူဟာ စစ်စခန်းကို ထိုင်းနိုင်ငံက ဖြတ်ပနာ စစ်ကူလာရေ စစ်ကောင်စီ တပ်သား 46 ယောက်ကို KNLA ပူးပေါင်း တပ်ဖွဲ့တို့က ကြားဖြတ် တိုက်ခိုက်ခကောင် သိရပါရေ။ ယင်းအပြင် KNLA နှင့် မဟာမိတ် ပူးပေါင်း တပ်ဖွဲ့တို့စွာ မတ် ဧပြီ နှင့် မေလ အတွင်းမှာ ထိုင်းမြန်မာ နယ်စပ် နား ဟိ စစ်ကောင်စီ ၏ ပူတူလူ စခန်း၊ ခလေးဒေး စခန်း၊ ထခိုးပီခွီ စခန်း၊ မိုးဖောသူ စခန်း၊ တာလေ စခန်း၊ မေလ စခန်း၊ မိုးဖီကေ စစ်စခန်း၊ ဘလဲဒို စခန်း နှင့် ကနီလေး စခန်းကို ပါ စတင် သိမ်းယူခစွာ ဖြစ်ကောင်လည်း ဖော်ပြထားပါသေးရေ။ အရ တစ်ပုဒ် အနေနှင့် အမေရိကန်မှာ ပညာသင် ခနေရေ တရုတ် ကျောင်းသား တချို့ ၏ ဗီဇာတိကို အမေရိကန် ရုပ်သိမ်း လိုက်ပါရေ။ အမေရိကန် နိုင်ငံမှာ ပညာသင် ခနေရေ တရုတ် ကျောင်းသား တချို့ ၏ နေထိုင်ခွင့် ဗီဇာတိကို ရုပ်သိမ်းဖို့ ဖြစ်တေလို့ အမေရိကန် နိုင်ငံခြားရေး ဝန်ကြီး မာကို ရူဘီယို က ပြောကြားထားကောင် အေနေ့ မေ 29 ရက်နေ့မှာ ရိုက်တာ သတင်းဌာနတိ က ဖော်ပြထားပါရေ။ အမေရိကန် ဝန်ကြီးဌာန အနေနှင့် တရုတ် ကွန်မြူနစ် ပါတီ နှင့် ဆက်စပ်နေရေ လူတိ အရေးပါရေ နယ်ပယ်တိ မှာ ပညာသင် ခနေကေတေ တရုတ် ကျောင်းသား တချို့ ၏ နေထိုင်ခွင့် ဗီဇာကို ရုပ်သိမ်း လိုက်ဖို့စွာ ဖြစ်တေလို့ ဆိုပါရေ။ ယင်းအပြင် တရုတ် နိုင်ငံကနေ အမေရိကန်မှာ နေထိုင်ခွင့် လျှောက်ထားရေ လူတိ စိစစ်မှုကို တိုးမြှင့်ဖို့ အတွက် စံသတ်မှတ်ချက်တိ ကို လည်း ပြန်လည် ပြင်ဆင် လိုက်ဖို့ ဖြစ်တေလို့ ကြေညာထားပါရေ။ အမေရိကန် နိုင်ငံသို့ လာရောက် ပညာသင် ခနေရေ နိုင်ငံခြား ကျောင်းသားတိ ထဲမှာ အိန္ဒိယ နိုင်ငံ က အများဆုံး ဖြစ်ပြီးကေ ဒုတိယ အများဆုံး နိုင်ငံ ကတို့ခါ တရုတ် နိုင်ငံ ဖြစ်ကောင်လည်း နိုင်ငံခြား သတင်းတိ ၏ ဖော်ပြချက် အရ သိရှိရပါရေ။ မကြာသေးခင် ကလည်း အမေရိကန် နိုင်ငံ အသီးသီးမှာ ဖွင့်လှစ်ထားရေ အမေရိကန် သံရုံးတိ မှာ ကျောင်းသား ဗီဇာတိ အတွက် အင်တာဗျူး ရရှိပြီးစွာတိ ကို ရပ်ထားဖို့ ကို အမေရိကန် အစိုးရ က ညွှန်ကြား ထားပါသေးရေ။ ဟုတ်ပါယ မမေယုဇင်၊ ယခုတစ်ခါ ကျွန်တော်တို့ အားကစားသတင်းတိ ဘက်ကို ကြည့်ခဲ့ပါမယ်။ ပထမဦးဆုံး တစ်ပုဒ် အနေနဲ့ ဥရုဂွေးမှာ မက်ဆီ နှင့် ဆွာရက် တို့ ဘောလုံးအသင်း တည်ထောင် လိုက်တေ သတင်း နှင့် စချင်ပါရေ။ အင်တာ မိုင်ယာမီ အသင်း ၏ တိုက်စစ်မှူးတိ ဖြစ်ကေတေ လုဝိတ် ဆွာရက် နှင့် လီယိုနယ် မက်ဆီ တို့ နှစ် ယောက် ပေါင်း ပနာ ဥရုဂွေးမှာ ပရိုဖက်ရှင်နယ် ဘောလုံး အသင်း တစ်သင်း ကို တည်ထောင် လိုက်ကြောင်း မေ 28 ရက်နေ့ ESPN သတင်း မှာ ဖော်ပြထားပါရေ။ ဆွာရက် နှင့် မက်ဆီ တို့ တည်ထောင် လိုက်တေ ဘောလုံး အသင်း စွာ အရင် Deportivo LS အမည် ဟိရေ အသင်း ဖြစ်ပနာ သူတို့ နှစ် ယောက် ဝယ်ယူ ပြီးနောက် Deportivo LSM လို့ နာမည် ပေးထားရေလို့ ဆိုပါရေ။ ကျွန်တော်တို့မှာ အဖွဲ့ဝင် 3000 ကျော် ဟိပါရေ။ ပရိုဖက်ရှင်နယ် 80 ကျော်က အရှိတိ နှင့် ဆယ်ကျော်သက်တိ ဖွံ့ဖြိုး တိုးတက်မှု အတွက် အထောက်အပံ့ ကူညီမှု ပေးနေပါရေ။ ကျွန်တော်တို့ လူငယ်တိကို အကူအညီ ပေးချင်ပါရေလို့ ဆွာရက် က မက်ဆီ နှင့် အတူတကွ ယှဉ်တွဲပြီးကေ အင်စတာဂရမ်ကတဆင့် ဘောလုံးကလပ်တည်ထောင်မှုကို အတည်ပြုကြေညာခပါရေ။ မက်ဆီ နန့် ဆွာရက်ရို၏ LSM အသင်းစွာ လက်ဟိန် ဥရုဂွေး စတုတ္ထတန်းလိဂ်မှာ စတင်ယှဉ်ပြိုင်ကစားဖို့လို့ သိရပါရေ။ ဆွာရက် နန့် မက်ဆီရို့စွာ ဘာစီလိုနာအသင်းမှာ ခြောက်ရာသီကြာ အတူတူကစားဖူးခရေ အသင်းဖော်တိ ဖြစ်ပနာ် လက်ဟိန် အင်တာမိုင်ယာမီအသင်းမှာလည်း အသင်းဖော်တိအဖြစ် အတူတူကစားနေခဲ့စွာ ဖြစ်ပါရေ။ ဆာလပြီးကေ ကွန်ဖရင့်လိဂ်ဆုဖလားကို ချယ်ဆီ ဆွတ်ခူးရဟိန်းခပါရေ။ အေနေ့ မေ 29 ရက်နေ့ မိုးထစောစောက ကစားခရေ ကွန်ဖရင့်လိဂ် ဘောလုံးပွဲစဉ်မှာ ပရီးမီးယားလိဂ်ကလပ် ချယ်ဆီအသင်းက လာလီဂါကလပ် ရီးယဲဘက်တစ်အသင်းကို 4 ဂိုး 1 ဂိုးနန့် ဂိုးပြတ်နိုင်ပနာ် ကွန်ဖရင့်လိဂ်ဆုဖလားကို ဆွတ်ခူးရဟိန်းလရေလို့ ရိုက်တာသတင်းတိမှာ ဖော်ပြပါရေ။ ကွန်ဖရင့်လိဂ် ဘောလုံးပွဲစဉ်မှာ ဘက်တစ်အသင်းဖက်က ပွဲချိန် 9 မိနစ်ကပါ အဲဇေဇူလီက ဦးဆောင်ဂိုး သွင်းယူခကေလေ့ ချယ်ဆီအသင်းက ရို့ခါ ပွဲချိန် 56 မိနစ်မှာ အန်ဇိုဖာနီဒက်က ပြန်ဆပ်ဂိုး သွင်းယူခပြီးကေ အနိုင်ဂိုးတိကို ရို့ခါ ပွဲချိန် 70 မိနစ်မှာ ဂျက်ဆန် 1 ဂိုး၊ ပွဲချိန် 83 မိနစ်မှာ ဆန်ချို 1 ဂိုး၊ ပွဲချိန် 91 မိနစ်မှာ ကိုင်ဆိုဒိုက 1 ဂိုး သွင်းယူပနာ် ကွန်ဖရင့်လိဂ်ဆုဖလားကို ဆွတ်ခူးရဟိန်းလစွာ ဖြစ်ပါရေ။ ဆုဖလားကိုရလို့ ကျွန်တော်ပျော်ပါရေ။ ပထမပိုင်းမှာ ရို့ခါ ပြိုင်ဘက်အသင်းက ဦးဆောင်ဂိုး သွင်းယူပေးထားခရေအတွက် ပထမပိုင်းမှာ ရို့ခါ ပြိုင်ဘက်အသင်းဖက်က ဦးဆောင်ဂိုး သွင်းယူခရေအတွက် တကယ့်ချေလောက် စိတ်ပျက်မိပါရေလို့ ချယ်ဆီနည်းပြ အန်ဇိုမာရက်စကာက TNT Sport ကို ပြောခပါရေ။ ဒေရာသီ ကွန်ဖရင့်လိဂ်ဆုဖလားကို ဆွတ်ခူးရဟိန်းလရေ ချယ်ဆီအသင်းနီနောင် ချန်ပီယံလိဂ်ဖလား နှစ်လုံး၊ ယူရိုပါလိဂ်ဖလား နှစ်လုံးနန့် ဥရောပစူပါဖလား နှစ်လုံးရို့ကို ဆွတ်ခူးရဟိန်းထားပနာ် UEFA က ကျင်းပပြုလုပ်ရေ ကလပ်ပြိုင်ပွဲ လေးခုစလုံးက ဆုဖလားအားလုံးကို ဆွတ်ခူးရဟိန်းထားရေ ပထမဆုံးအသင်းအဖြစ် မှတ်တမ်းဝင်လစွာလည်း ဖြစ်ပါရေ။ ဟုတ်ပါယင်း မာမီယုဇင်၊ ယခုတစ်ခါ ကျွန်တော်က ရီးယဲအရင်းအသင်း နည်းပြသစ်အဖြစ် အာဘီလိုအာကို ခန့်အပ်လိုက်တဲ့သတင်းကို ပြောပြပေးချင်ပါတယ်။ ရီးယဲမက်ဒရစ်အသင်း၏ အရင်းအသင်းဖြစ်တဲ့ ရီးယဲမက်ဒရစ် ကက်စတယ်လာအသင်းစွာ စပိန်လက်ရွေးစင်ကစားသမားဟောင်း အယ်ဘာရိုအာဘီလိုအာကို နည်းပြသစ်အဖြစ် ခန့်အပ်လိုက်ကြောင်း လာလီဂါကလပ်က ဗုဒ္ဓဟူးနေ့မှာ ကြေညာခပါတယ်။ ကက်စတယ်လာအသင်းအနေနဲ့ အရင်နည်းပြ ရာအူးဂွန်ဇာလက်ကို နေရာမှာ ကစားသမားဟောင်း အာဘီလိုအာနန့် တက်စားထိုးခန့်အပ်လိုက်စွာ ဖြစ်ပါတယ်။ နည်းပြအာဘီလိုအာစွာ စပိန်နိုင်ငံအတွက် 56 ပွဲကစားပနာ် 2010 ကမ္ဘာ့ဖလားနန့် ဥရောပချန်ပီယံဆုဖလား နှစ်ကြိမ်ရဟိန်းခပြီးကေ ရီးယဲကစားသမားဘဝမှာလည်း လာလီဂါဆုဖလား တစ်ကြိမ်၊ ချန်ပီယံလိဂ်ဖလား နှစ်ကြိမ်အပါအဝင် ဆုဖလားတိ အများကြီး ဆွတ်ခူးရဟိန်းထားရေ နည်းပြတစ်ယောက် ဖြစ်ပါတယ်။ အသက် 42 နှစ်အရွယ် ဟိန်းပြီဖြစ်တဲ့ အာဘီလိုအာစွာ 2010 ခုနှစ်မှာ ဘောလုံးလောကက အနားယူခပြီးကေ 2020 ခုနှစ် စက်တင်ဘာမှာ အသက် 14 နှစ်အောက် ရီးယဲအသင်းကို တာဝန်ယူခပနာ် 2022 ခုနှစ်မှာ U19 အသင်းကို တာဝန်ယူခကြောင်း သိဟိန်းရပါရေ။ ဟုတ်ပါရေ၊ ဒေနေ့အတွက် သတင်းတိကို ရို့ခါ အကျွန်တော်မောင်နှမနှစ်ယောက်က တာဝန်ယူတင်ဆက်ပေးခခဲ့စွာ ဖြစ်ပါရေ။ အကျွန်တော် အာရကန်ပရင်ဆက်မီဒီယာက ထုတ်လွှင့်နေရေ သတင်းအစီအစဉ်တိကို နေ့စဉ်နေ့တိုင်း မိုးထ 8 နာရီနန့် ညစာ 8 နာရီရို့မှာ တယ်လီဂရမ်ချန်နယ်အပြင် YouTube, Facebook, ဝက်ဘ်ဆိုက်ရို့မှာလည်း ဝင်ရောက်ဖတ်ရှုနားထောင်နိုင်ပြီးကေ အန်ဒရွိုက်ဖုန်းတိအတွက် အာရကန်ပရင်ဆက်မီဒီယာ၏ အပလီကေးရှင်းကို ဂူဂယ်ပလေးစတိုးမှာ ဒေါင်းလုတ်လုပ်ပြီးကေ နားထောင်နိုင်ပါရေ။ အာရက္ခပြည်သူပြည်သားအပေါင်း လက်ဟိန် ရင်ဆိုင်ကြုံတွေ့နေကြရတဲ့ အခက်အခဲ အကျပ်အတည်း ဘေးဒုက္ခတိက အကောင်းဆုံး တတူတူ ရင်ဆိုင်ကျော်ဖြတ်နိုင်ပနာ် တစ်မျိုးသားလုံး မျှော်လင့်စောင့်စားနေခဲ့တဲ့ အဖအာရက္ခနိုင်ငံတော်ကြီးကို အလျင်အမြန်ဆုံး ပိုင်ဆိုင်နိုင်ခဲ့ပါစေကြောင်း ကျွန်တော်တို့ အာရကန်ပရင်ဆက်မီဒီယာ ညီအစ်ကိုမောင်နှမတို့က ဆုတောင်းမေတ္တာပို့သပေးလိုက်ရပါတယ်။ သတင်းတိကို အစကနေ အဆုံးထိ နားထောင်အားပေးခခဲ့လို့လည်း ကျေးဇူးအထူးတင်ပါတယ်။